ພາມາເບິ່ງມາຊົມ ອະດີດສະໝໍລະພູມຮົບຊ່ອງບົກເນີນ 500 ຫຼືວ່າສາມຫຼ່ຽມມໍລະກົດ ອັນນີ້ພີ່ນ້ອງ. ອັນນີ້ຄືເນີນ 500 ຫຼືວ່າສາມຫຼ່ຽມມໍລະກົດ ຈຸດຊົມວິວສາມປະເທດ ຢູ່ອຳເພີນຳມຽນອຸດົມປະດິດ ເປັນຈຸດຊົມວິວສາມປະເທດ. ອະດີດແຕ່ກ່ອນເປັນສະໝໍລະພູມຮົບກັບຫວຽດນາມ ກັບຂະເໝນຄືກັນເລີຍພີ່ນ້ອງ, ແຕ່ປັດຈຸບັນກັບເປັນສະໝໍລະພູມອີກຮອບ ໄທປະທະກຳປູເຈຍອີກແລ້ວ. ບໍລິເວນນີ້ເອີ້ນວ່າເນີນ 500 ຫຼືວ່າຊ່ອງບົກເດີພີ່ນ້ອງ, ຈຸດຊົມວິວສາມປະເທດ. ຝັ່ງຂວາມືກໍຈະເປັນຂະເໝນ ເມືອງຈອມກະຊານ, ຝັ່ງຊ້າຍມືກໍຈະເປັນເມືອງມົນລະປະໂມກ ສປປ ລາວ. ຝັ່ງທີ່ຢູ່ຕົວນີ້ກໍຄືອຳເພີນ້ຳຍືນ ອຸບົນລາຊະທານີ. ບັນຍາກາດແຕ່ກ່ອນເປັນສະໝໍລະພູມຮົບ ແຕ່ບັດ ກໍມາປ່ຽນເປັນຈາກສະໜາມຮົບມາເປັນສະຖານທີ່ທ່ອງທ່ຽວຢູ່ປະມານຢູ່ຫຼາຍປີ. ພໍມາປີນີ້ ຕັ້ງແຕ່ເດືອນກໍລະກະດາຄົມ ວັນທີ 24 ຮອດ 28 ມີການປະທະກັນຢ່າງດຸເດືອດບໍລິເວນແຖວນີ້ເນາະ, ເອີ້ນວ່າຊ່ອງບົກເນີນ 500. ຈະມີເຈົ້າຖິ່ນຢູ່ຫ້າຕົວແຕ່ກ່ອນ, ເຈົ້າດ່າງ ເຈົ້າຂາວ ເຈົ້າດຳ, ເພິ່ນຈະຕ້ອນຮັບນັກທ່ອງທ່ຽວເພື່ອໄປທ່ຽວ. ເພິ່ນບໍ່ທຳລາຍຜູ້ໃດດອກ, ເພິ່ນເປັນມິດກັບທຸກຄົນ. ໃຜໄປກໍແລ່ນມາຫາ ໃຫ້ອາຫານເພິ່ນກິນ, ເພິ່ນກໍພານຳທ່ຽວເປັນໄກ. ເພິ່ນຢູ່ນີ້ປະຈຳ, ສຳລັບທຸກມື້ອາດຊິຍັງຫຼືບໍ່ຮູ້, ສຳລັບອາດຊິເຖົ້າແກ່ໄປແລ້ວ ເສຍຊີວິດໄປແລ້ວກໍບໍ່ຮູ້ເນາະ. ສຳລັບເຈົ້າຖິ່ນ ແຕ່ກ່ອນມີຫ້າຕົວ ຫ້າໂຕເລີຍ, ຫຼັງໆມາຢູ່ເຫຼືອສາມໂຕ, ໃຜຂຶ້ນໄປເພິ່ນກໍແລ່ນມາຕ້ອນຮັບຢ່າງດີ. ອັນນີ້ຄືຈຸດບໍລິເວນເນີນ 500 ຈະມີຫຼາຍເນີນ, ເນີນໂນເນມ ເນີນ 745 ຫຼາຍເນີນບໍລິເວນແຖວນີ້. ແຕ່ທີ່ຢືນບໍລິເວນທີ່ຢືນທີ່ນີ້ກໍຄືເນີນ 500 ຊ່ອງບົກ ຊົມທະເລໝອກ ໜ້າໜາວ ສວຍງາມ. ປ່ຽນສະໜາມຮົບມາເປັນສະຖານທີ່ທ່ອງທ່ຽວສະໄໝຫຼາຍປີມາແລ້ວ, ມາສ້າງສະຖານທີ່ທ່ອງທ່ຽວ ທຳຄວາມສະອາດ ມີຖະໜົນຄອນກຣີດຂຶ້ນໄປຮອດໄປເຖິງ. ມີຫຼາຍເນີນແຖວນີ້, ແນມໄປຈະເຫັນຝັ່ງກຳປູເຈຍ, ຝັ່ງລາວກໍບໍ່ຄ່ອຍເຫັນ ເພາະວ່າມີປ່າພູເຂົາບັງ. ທິວທັດສວຍງາມເລີຍພີ່ນ້ອງ ບໍລິເວນແຖວນີ້. ສ່ວນມາກຈະຂຶ້ນໄປຍາກຈັກໜ້ອຍ ມາເທິງພູເຂົາພະນົມດົງລັກ ຊາຍແດນສາມປະເທດ ໄທ ລາວ ກຳປູເຈຍ. ອະດີດເປັນສະໝໍລະພູມຮົບເກົ່າຊ່ອງບົກຢູ່ 2 ປີ, ຈຸດຊົມວິວສາມປະເທດ ເນີນ 500 ເພິ່ນວ່າປ້າຍ ມາສ້າງຂຶ້ນໃໝ່ຕົວນີ້. ຊົມບັນຍາກາດທະເລໝອກຍາມມື້ເຊົ້າ ສວຍງາມ ຄ້າຍໆກັບແຖວໆຜາໝອກອີແດງເລີຍ. ເຈົ້າຖິ່ນເພິ່ນນັ່ງຕ້ອນຮັບຢູ່ນີ້ ຍິ້ມຕ້ອນຮັບ ດີຄືຫຍັງນີ້ ມີຂາວ ມີດ່າງ ມີດຳ.